መጽሐፈ ሕጹጻን ቀዳማዊ ምዕራፍ 17። ወኮነ ሶበ ቦአ ዳዊት ቤቶ ወአውሥአ ወይቤሎ ለናታን ነቢይ ናሁኬ አኀድር አነ ውስተ ቤተ ዘግባት ወታቦተ ትእዛዙሰ ለእግዚአብሔር ትነብር ታሕተ ደብተራ ሠቅ። ወይቤሎ ናታን ለዳዊት ኵሎ ዘሐለይከ በነፍስከ ግበር እስመ እግዚአብሔር ምስሌከ ውእቱ። ወኮነ በይእቲ ሌሊት ቃለ እግዚአብሔር ኀበ ናታን ነቢይ ወይቤሎ ሑር በሎ ለቍልዔየ ዳዊት ከመዝ ይቤ እግዚአብሔር አኮአ አንተ ዘተሐንጽ ሊተ ቤተ ከመ እኅድር ውስቴቱ። እስመ እምአመ ዕለት እንተ አዕረግዎሙ ለሕዝብየ እስራኤል እምድረ ግብፅ እስከ ዛቲ ዕለት ኢኀደርኩ ውስተ ቤት ወሀለውኩ ውስተ ደብተራ ወትራፈ በኵሉ ዘአንሶሰውኩ ወተኀለፍኩ በኵሉ እስራኤል። ቦኑ ዘተናገርኩ በኀበ አሐዱ እምነገደ እስራኤል ወእመ አኮ በኀበ አሐዱ እመኳንንተ እስራኤል እለ አዘዝክዎሙ ይርዐይዎሙ ለሕዝብየ እስራኤል እንዘ እብል ለምንት ኢሐነጽክሙ ሊተ ቤተ ዘግባት። ወይእዜኒ ከመዝ በሎ ለቍልዔየ ዳዊት ከመዝ ይቤ እግዚአብሔር አኃዜ ኵሉ ዓለም ኀረይኩከ ወነሣእኩከ እምድኅረ አባግዕ ከመ ትኩን መራሔ ወመልአከ ላዕለ እስራኤል ሕዝብየ። ወሀለውኩ ምስሌከ በኵሉ ዘገበርከ ወደምሰስኩ ወአኅለቁ ኵሎ ጸላእተከ እምቅድመ ገጽከ ወረሰይኩ ለከ ስመ በከመ ስሞሙ ለጽኑዓን እለ ይነብሩ ዲበ ምድር። ወእሠይም ለሕዝብየ እስራኤል መካነ ወእተክሎሙ በህየ ወየኀድሩ ባሕቲቶሙ ወኢይቴክዝ ዳግመ ወኢይደግም እንከ ዓዲ ረኪበ ዝንጓጔ ከመ ያኅስሮሙ። በከመ መዋዕለ ትካት ወበከመ መዋዕል ዘሠራዕኩ መኳንንተ ዲበ ሕዝብየ እስራኤል ወአኅሰርኩ ኵሎ ጸላእተከ ወአልሐቁከ። ወቤተ የሐንጸከ እግዚአብሔር። ወይከውን አመ በጽሐ መዋዕሊከ ትነውም ኀበ አበዊከ ወአቀውም ዘርአከ እምድኅሬከ ዘውእቱ እምሐቌከ ወአስተዳሉ ሎቱ መንግሥተ ወውእቱ የሐንጽ ሊተ ቤተ ወአረትዕ መንበሮ እስከ ለዓለም። ወአነ እከውኖ አበ ወውእቱ ይከውነኒ ወልድየ። ወሣህልየሰ ኢያርሕቅ እምኔሁ ከመ ኢያርኅቁ እምእለ ቅድሜከ ወመሃይምነ እሬስዮ ለቤትየ ወመንግሥቱኒ እስከ ለዓለም ወመንበሩኒ እስከ ለዓለም። በከመ እላ ኵሎን ቃላት ወበከመ ኵሉ ራእይ ዘርእየ ተናገረ ናታን ነቢይ ኀበ ዳዊት። ወመጽአ ወቦአ ዳዊት ንጉሥ ወነበረ ቅድመ እግዚአብሔር ወይቤ መኑ አነ እግዚኦ አምላኪየ ወምንትኑ ቤትየ ዘአፍቀርከኒ እስከ ለዓለም። ወኅዳጥ ዝንቱ በቅድሜከ እግዚኦ አምላኪየ ወተናገርከ ላዕለ ቤተ ቍልዔከ እምርሑቅ። ወነጸርከኒ በከመ አርአያ ብእሲ ወአልዐልከኒ ወአዕበይከኒ እግዚኦ አምላኪየ። ምንተኑ እንከ ይደግም ዳዊት ገብርከ ከመ ይሰብሕከ። ወአንተኒ እግዚኦ አእመርከ ወጠየቀ ቍልዔከ ወበከመ ልብከ ገበርከ ዐቢያተ ምስሌየ። እግዚኦ አልቦ ዘይመስለከ ወአልቦ ባዕድ ዘእንበሌከ እግዚኦ ከመ በኵሉ ዘሰማዕነ በእዘኒነ። ወአልቦ ዘከመ ሕዝብከ እስራኤል ባዕድ በዲበ ምድር ዘመርሖ እግዚአብሔር ወዐቀቦ ሎቱ ለሕዝቡ ከመ ይሢም ስመ ዐቢየ ወግሁደ ላዕሌሁ። ወከመ ታሰስል እምቅድመ ገጸ ሕዝብከ ዘባላሕከ ወአዕረገ እምግብፅ። ወአድኀንከ እምአሕዛብ ወአንበርከ ወረሰይከ ሕዝበ እስራኤል ለከ ሕዝበ እስከ ለዓለም። ወአንተኒ እግዚኦ ኮንኮሙ አምላኮሙ። ወይእዜኒ እግዚኦ ቃልከ ዘነበብከ ላዕለ ቍልዔከ ወላዕለ ቤቱ ይኩን እሙነ እስከ ለዓለም። ወግበር በከመ ነበብከ አኃዜ ኵሉ ዓለም አምላከ እስራኤል። ወቤቱኒ ለዳዊት ቍልዔከ ይኩን ርቱዐ በቅድሜከ። እስመ አንተ እግዚኦ ከሠትከ እዝኖ ለቍልዔከ ከመ ይትሐነጽ ሎቱ ቤት። ወበእንተ ዝንቱ ረከበ ቍልዔከ ሞገሰ ከመ ይጸሊ ኀቤከ። ወይእዜኒ እግዚኦ አምላኪየ አንተ ውእቱ ዘተናገርከ ላዕለ ቍልዔከ ኵሎ ሠናያተ። ወይእዜኒ አኀዝከ ከመ ትባርክ ቤተ ቍልዔከ ከመ ይኩን ለዓለም ቅድሜከ፣ እስመ አንተ እግዚኦ ባርኮ ትባርክ እስከ ለዓለም።